ຄລິບເບິ່ງເນາະ ອັດໄວ້ເພື່ອແບບວ່າ ມື້ທີ່ເຮົາເຖົ້າມາຊີ້ນະ ແລ້ວເຮົາຊິກັບມາເບິ່ງຄລິບວ່າ ວັນນີ້ເຮົາກໍເຄີຍໄປ ໂອ້ ໄວ້ໃຫ້ລູກໃຫ້ຫຼານເບິ່ງ. ເຮົາຊິໄປຊອກເຂົ້າຫ້ອງນ້ຳ ແລ້ວເຮົາກໍຊິໄປເບິ່ງບ່ອນທີ່ເຮົາຊິກາງເຕັນກັນມື້ຄືນນີ້ ຊິໄປຖາມເຂົາເຈົ້າວ່າເຂົາເຈົ້າໃຫ້ເຮົາກາງເຕັນບໍ່. ປ້າກິນຂ້າວເມື່ອກີ້ອີ່ມໄໝ? อิ่มมากจ้า อร่อยไหมจ๊ะ? อร่อยจ้ะ เพราะหิว. ถ้าเราขึ้นไปฝั่งนู้นอะ ย้อนหลังฝั่งนู้นอะ ก็จะไปเห็นป้ายยูเนสโกที่คนเขาชอบเช็คอิน ชอบถ่ายรูป แต่เราไม่มีเวลาไปทางนั้น พรุ่งนี้ค่อยไป ก็คือเราจะไปหาที่พักก่อน ที่หลับที่นอนก่อนคืนนี้ ใช่ ใช่ ไปกางเต็นท์อะไรให้เสร็จ แล้วก็ค่อยขับรถเล่น จะได้สบายใจ ໂອເຄ ໄປກັນເລີຍ ຈຸດທີ່ທຳການຂອງພະນັກງານ ມັນຊິມີປ້າຍນ້ອຍໆ ຢູເນສໂກຢູ່ທາງໃນ ຊິມີປ້າຍບອກຢູ່ ແຕ່ຕອນນີ້ເຮົາຊິໄປຫາເຂົ້າຫ້ອງນ້ຳກ່ອນ 28 ອົງສາ ວິນາທີນີ້ ຕອນນີ້ 28 28 ເທົ່າກັນ 28 ອົງສາ ອໍ ເຫັນຫ້ອງນ້ຳຕົງນີ້ນະເນີ້ຍ ຫຼັງຊ້າງເນີ້ຍ ເຫັນປ້າຍປະ? ເຫັນຄ່ະ. ຄືຕອນນີ້ເຮົາກຳລັງຊິມາເຂົ້າຫ້ອງນ້ຳເນາະ ທາງເຂົາເຈົ້າມາເຂົ້າຫ້ອງນ້ຳກໍຄືແບບກວ້າງ ແບບລົດໂຄດຫຼາຍເລີຍ ກໍຊິມີທາງຫຼິ້ນແບບຫຼາຍບ່ອນແຮງເດ້ ກໍຄືສາມາດຍ່າງໄປຢູ່ບ່ອນຝັ່ງນັ້ນກໍໄດ້. ດຽວເຮົາໄປເຂົ້າຫ້ອງນ້ຳ ແລ້ວເຮົາຊິພາທຸກຄົນໄປເບິ່ງເນາະ. ນ້ຳກໍຊິແບບເປັນແບບນີ້ເລີຍ ຫ້ອງນ້ຳນະ ກໍຊິມີຊ້າງຢູ່ຂ້າງນອກ ແບບເຂົາເຈົ້າຕົກແຕ່ງ. ກໍຊິມີແຍກຫ້ອງນ້ຳຍິງ ຫ້ອງນ້ຳຊາຍເລີຍ. ກໍຊິມີແຍກຫ້ອງນ້ຳຊາຍ ແລ້ວກໍຫ້ອງນ້ຳຍິງເດ້. ຢູ່ເຈົ້າ ເຮົາມາເຈີໂຕໜຶ່ງແລ້ວ ກວາງໂຕໃຫຍ່ແຮງ. ເຂົາເຈົ້າກໍຊິຢູ່ແບບທຳມະຊາດແບບນີ້ເລີຍເນາະ ແບບມີຫ້ວຍນ້ຳ ແລ້ວກໍກອງຕົ້ນໝາກໄມ້. ອັນນີ້ບ້ານເຮົາເອີ້ນວ່າເບືອບໍເດ້. ກໍຊິມີຂົວຂ້າມເດ້ ສາມາດຍ່າງຂ້າມຂົວໄດ້ອີກເດ້. အော် ဒီဥစ္စာ ဟိုဟာလောက်တောင် မလှုပ်ပါဘူး။ မလှုပ်ပါဘူး။ ສາມາດຍ່າງໄປໄດ້ເດີເຈົ້າ. ເມົາຫົວເລີຍ ເຂົາເຈົ້າຍ່າງມາເມື່ອກີ້. ເຮົາຊິຍ່າງໄປເບິ່ງວ່າຢູ່ຈຸດນັ້ນຊິມີຫຍັງຢູ່ພຸ້ນເນາະ ແຕ່ວ່າບັນຍາກາດດີແຮງ ງາມແຮງ. ໄດ້ຍິນສຽງແບບເປັນຕາຢ້ານແຮງເຈົ້າ. ອໍ ກໍຄືວ່າມັນມີທາງຍ່າງໄປຕື່ມ. ດຽວຊິພາໄປເບິ່ງວ່າ ດຽວຂໍອ່ານແປັບໜຶ່ງວ່າມັນມີຫຍັງບໍ່. ມັນກໍຊິມີທາງຂຶ້ນໄປແບບນີ້ເລີຍໃດ໋. ອັນນີ້ເຮົາກໍຊິບໍ່ກ້າຂຶ້ນໄປ ເພາະວ່າເຮົາມາຜູ້ດຽວນະ ບໍ່ຮູ້ວ່າທາງເທິງມັນຊິເປັນຫຍັງ. ແຕ່ວ່າຄັນຖ້າວ່າມາແບບ ມາຫຼິ້ນ ມາເປັນໝູ່ເປັນຄູ່ ມາເປັນແກັງຊີ້ນະ ກະຖືວ່າມາໄດ້ເລີຍເຈົ້າ ແບບຍ່າງແບບນີ້ນະ. ແຕ່ວ່າທາງຂຶ້ນໄປເທິງພຸ້ນກໍບໍ່ຮູ້ວ່າແມ່ນຫຍັງ ແຕ່ວ່າອັນນີ້ກໍບໍ່ກ້າໄປ ເພາະວ່າຍ່າງໄປຜູ້ດຽວຊີ້ນະ. ເປັນແບບຂົວອູ່ບ້ານເຮົາ. ງາມ ງາມແຮງເລີຍ. ກວາງຕົວນັ້ນຍັງບໍ່ໄປເດີ. ອັນນີ້ຄືສັດຕົວແລກທີ່ເຮົາເຫັນ ກໍຄືກວາງ. ນ້ຳກໍຄືແບບເປັນສີແບບນີ້ເລີຍ ນ້ຳນະ. ບໍ່ຮູ້ວ່າເລິກບໍ່ ຫຼືວ່າບໍ່ເລິກ ແຕ່ມັນກໍເປັນຄືແບບນ້ຳຫ້ວຍ ນ້ຳຫ້ວຍບ້ານເຮົາຊີ້ນະ ນ້ຳຫ້ວຍແບບເຂົາເຈົ້າຫາກິນນະ. ຄັນເປັນບ້ານເຮົາ ເຂົາເຈົ້າກໍຫາກິນ ແຕ່ອັນນີ້ມັນເປັນແຫຼ່ງທ່ອງທ່ຽວ ກໍຄືວ່າເຂົາເຈົ້າບໍ່ໃຫ້ລົງໄປຊັ້ນຊະ. ກໍຄືຖືວ່າເຂົາເຈົ້າຮັກສາຄວາມສະອາດໄດ້ດີແຮງ. ເຮົາຊິພາກັນໄປສະຖານທີ່ທີ່ກາງເຕັນເດ້. ອັນນີ້ກໍຄືວ່າລົດທີ່ເຂົາເຈົ້າມາກາງເຕັນແລ້ວເນາະ. ເຂົາເຈົ້າກໍຊິມາແບບ ມາເປັນລົດບ້ານ ແບບມາກັນເປັນຄອບຄົວ ມາເປັນຄູ່ ມາກັບພໍ່ກັບແມ່ອີ່ຫຍັງແບບນີ້ນະ. ແລ້ວເຂົາເຈົ້າກໍຊິມາຈອດແບບເປັນຈຸດເປັນຈຸດ ແບບເລືອກເອົາສະຖານທີ່ທີ່ເຂົາເຈົ້າໃຫ້ນັ້ນນະ. ກໍຊິມີຢູ່ໃກ້ໆກັບບ່ອນທີ່ແບບວ່າເຈົ້າໜ້າທີ່ເຂົາເຈົ້າຫັ້ນຮັກສາຄວາມປອດໄພໃຫ້ເຮົາໄດ້ ກໍມັນສະດວກແຫຼະ. ຫ້ອງນ້ຳກໍມີແຍກ ສາມາດແຍກເລີຍ ຫ້ອງນ້ຳຍິງ ຫ້ອງນ້ຳຊາຍ ຫ້ອງນ້ຳຄົນພິການ ເຂົາເຈົ້າກໍຊິແຍກໃຫ້ເລີຍ. ນີ້ ເຂົາເຈົ້າກໍຊິເຮັດເປັນລັອກເປັນລັອກ ເຮັດເປັນລັອກເປັນລັອກແບບນີ້ເດ້. ລົດບ້ານເຫັນບໍ່ເຈົ້າ? ທາງຄືແບບວ່າດີແຮງ ເປັນທາງແບບທາງເຂົາເຈົ້າປູຢາງ ເຂົາເຈົ້າເຮັດດີໝົດເລີຍນະ. ນີ້ເຮົາກໍຊິໄປບ່ອນທີ່ເຮົາຕັ້ງແຄມເນາະ. ມາເບິ່ງກັນວ່າ ຫຼັງຈາກນີ້ຕໍ່ໄປເຮົາຊິເຫັນສັດຫຍັງອີກຕື່ມບໍ່. ແຕ່ເມື່ອກີ້ເຮົາກໍເຫັນກວາງໜຶ່ງໂຕແລ້ວເນາະ.ໄກ່ທີ່ແບບວ່າເປັນໄກ່ປ່າ ແຕ່ມີໄກ່ຫຼາຍເລີຍມື້ນັ້ນມາ ແຕ່ວ່າມື້ນີ້ມາບໍ່ເຈີ. ນີ້ ໄດ້ຍິນສຽງບໍ່? ເວົ້າປຸບໄດ້ຍິນສຽງປະ? ງູ ປ້າປ້າ ງູ. ງູຄືອະໄລ? ງູໄງ. ງູອະ ງູ. ຕົວສີເຫຼືອງໆ ໂຄດຍາວເລີຍປ້າ ໜູຢາກເຫັນມາກເລີຍອະ. ໄປດູໄໝລະ? ກ້າໄປດູໄໝລະ? ກ້າຊິ ແຕ່ວ່າກ້ອງເຮົາກໍອາດຈະໄມ່ສາມາດຈັບພາບໄດ້. ງູ ງູ ງູຄືໄດ້. ເດ້ ເຈົ້າ ເຂົາເຈົ້າກໍມາກາງເຕັນໄວ້ໝົດແລ້ວ ເຮົາຊິມີບ່ອນກາງບໍ່ມື້ນີ້ນີ້ນະ? ເດ້ ເອີຍ ໜ້າຮັກເດ້ ເຈົ້າ ມາເປັນຄອບຄົວ ເຂົາເຈົ້າກໍຊິມີໄຟ ແບບມີໄຟໂຊລາເຊວ ມີໄຟທີ່ແບບເຂົາເຈົ້າຕົກແຕ່ງຫັ້ນນະ. ແຕ່ຂອງເຮົາຍັງບໍ່ມີ. ໂອ້ ຄັກຂະໜາດຢູ່ເຈົ້າ ເບິ່ງແມ. ມີເຕັນນ້ອຍເດ້ເຈົ້າ ມີເຕັນນ້ອຍ ສາມາດນອນຄົນດຽວ. ອັນນີ້ກໍຄືຊິແມ່ນເຕັນແບບເຕັນຄອບຄົວທີ່ບໍ່ແບບໃຫຍ່ແຮງ. ກໍຊິມີເຈົ້າໜ້າທີ່. ຕອນນີ້ອົງສາເຮົາກໍຢູ່ປະມານ 27 ອົງສາ ອຸນຫະພູມ. ໂອ້ ມື້ນີ້ຄົນກາງເຕັນຫຼາຍແຮງເຈົ້າ. ເຈົ້າໜ້າທີ່ນະ. ມາລຸ້ນນຳກັນວ່າບ່ອນນີ້ເຮົາຊິມີບ່ອນກາງເຕັນບໍ່, ແຕ່ວ່າຕອນນີ້ເບິ່ງຈາກສາຍຕາກໍຄືວ່າເກືອບບໍ່ມີບ່ອນກາງເຕັນລະ ເພາະວ່າມັນເຕັມໝົດເລີຍ. ລົດກໍຄືວ່າຫຼາຍແຮງ ເຂົາເຈົ້າກໍຊິມາພັກຜ່ອນ ມາປິກນິກກັບຄອບຄົວ ມາທ່ຽວ. ຄົນຫຼາຍແຮງ. ກໍຊິມີກວາງ ມີຫຍັງແບບກິນຫຍ້າຢູ່ແບບນີ້ລະ ແບບ ຄືແບບເຮົາຢູ່ໃນກາງປ່າ ຢູ່ແບບທຳມະຊາດເລີຍ. ສະບາຍດີທຸກຄົນ, ມື້ນີ້ກໍຄືວ່າຝົນຕົກແຮງ ຫຼັງຈາກທີ່ເຮົາມານອນ ເມື່ອຄືນກໍບໍ່ໄດ້ອັດຄລິບໃຫ້ເບິ່ງເລີຍ. ເກີດອັກຊີເດັນໜ້ອຍໜຶ່ງ ກໍຄືວ່າຝົນຕົກ ປຽກໝົດເລີຍ ທັງເຕັນທັງຫຍັງກໍປຽກໝົດເລີຍ ບໍ່ໄດ້ນອນເລີຍນະ ເມື່ອຄືນນີ້ນະ. ຕື່ນເຊົ້າມາຂອງມື້ນີ້ກໍຄືວ່າຕົກອີກ. ຖ້າໃຜຊິມາຊ່ວງນີ້ກໍຄືວ່າແນະນຳທີ່ວ່າຕ້ອງມີເຕັນ ແບບວ່າເຕັນທີ່ມັນກັນຝົນໄດ້ແບບຖືວ່າ 100% ພຸ້ນແຫຼະ ຈະຢູ່ລອດນະ. ເພາະວ່າອັນນີ້ກໍເຕັນເຮົາກໍດີເລີຍເນາະ ປະມານເນາະ ມັນກໍຍັງວ່າປຽກຢູ່. ປະສົບໄພກັນທຸກຫຼັງເລີຍ. ນັກທ່ອງທ່ຽວສູ່ຜູ້ປະສົບໄພ. ຝົນຕົກໜັກແຮງ. ຖ້າຜູ້ໃດແບບມາແລ້ວມັກແບບລຸຍໆ ຊີ້ກໍຖືວ່າໂອເຄເດ້ ແຕ່ວ່າອັນນີ້ນີ້ກໍບໍ່ໂອເຄປານໃດ ເພາະວ່າເປັນຜູ້ປະສົບໄພທ່ານໜຶ່ງແລ້ວຕອນນີ້ນີ້. ເຈີກວາງອອກມາເຍອະແຍະເລີຍ ຫຼັງຈາກຝົນຕົກ ກວາງອອກມາແທະລົມຫຍ້າເຍອະເລີຍ ໜ້າເຕັນ.